이게 봐. 어야. 어, 에, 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 저, 저 요리 비해봐라. 저 요리 비해봐라. 내 대야, 내 요리로. 디니로 มาสู้เราลุนี่ได้ท่ามาสู้เนี่ยลีสู้ไหมลีเนี่ยเราต้องยิ่งขันเอาสกัดเลยเป็นเล่นขันนะจะน้องสู้จีน่าตัวเชิงลีอ่ะอู้ดุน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 เองตัวเนี้ยตั้งใจเนี่ยไม่ดุนนะกวนกวนลุนตัวชาบิบชิดเองตัวเนี้ยตั้งใจไม่ต้องว่าแหละตัวเนี้ยตั้งใจกูเลยใจไม่อาทิตย์เลยไม่ลีนี่สมานะกวนกวนลุนตัวชาบิบชิดเองยังอยู่แค่ไหนมันอยู่จังเนี่ยตุนเดตติ้งใจตุนเดตติ้งใจเช่นจะฮัลโหลพี่เนี่ยงไปแล้วไปแล้วแล้วก็ย้อนดีกว่ามาตัวพี่จอมมาสุดว่าตุนเดตติ้งใจเช่นสุดละสูงไม่ได้ตะโกงกันพี่เนี่ยไปแล้วพี่ตาเรื่องกูสุดว่าเดี๋ยวจะน้องสูงไหมจะน้องสูงไหมสุดเจนเตะสูบาสูมาเลยฮักอ๋องสุดว่าจะน้องเช็ดดูชี้อ่ะสุดเช่นหัวโซจิมาเลยเนี่ยไอ้กองยาหรือยาบาร์เลยอ๋อตัวเอ้สูมาจะตะโกงกันพี่เนี่ยไปแล้วพี่ตาตะชิงกูสู้บ่าเอ้ยอะน่ะบอกน่ะยีดาวสู้ดาวแท้พับจนเนาะอลุ่ยได้กูจนจนตะเกยได้เอ้าโทยโทสู้ไปมั้ยเนาะซาตองไวซาตองนี่ไวนี่ไวนี่ไวนี่โอเคข้าวลองนาตะญายาไปบาเรยัวจังเปี้ยมเมเมียนมีชูจีเน่ตะเงยจีเย่จนจนเนี่ยเสียมันเนี่ยสกามันเปียวก็โดนมาโดนๆๆๆๆเปียวพี่มัวတော့เนเนตะญีขำมาตะญีขำตะญีขำมาอู้ก็นำซงเปียวพี่แม่อะเล่อ่ะတော့อินเตอร์เนชั่นแนลบัมมี่คอมเมเดียนจ็อกเกอร์มอสဖြစ်ပါတယ်อินเตอร์เนชั่นแนลบัมมี่คอมเมเดียนอินเตอร์เนชั่นแนลไอ้ละบ้วยเลยญาတော့นี่ข้าวเม้มายีโลสั่นมามะลียาပါดิมิ้งอ่ะเลยบาลีชอบๆเปียวนี่อ่ะเลยไอ้ขำเนี่ยเนาะตะชิ้นตะบုတ်เนี่ยไอ้ขำเปียวอยู่บ่าวมั้ยตะเกอะอปีโซมาပါတကယ်ကိုအပီဆိုမှာပါစတောင်းကြီးတဲ့အမိဘာများဝိုင်းနေဝိုင်းနေဝိုင်းနေတဝိုင်းနှစ်ဝိုင်းသုံးဝိုင်းလေးဝိုင်းငါးဝိုင်းခြောက်ဝိုင်းခုနှစ်ဝိုင်းရှင်းဝိုင်းအားလုံးစိတ်ချမ်းသွားအဲ့ဒါပြောရတယ်ကျွန်တော်ကိုတုံးမတကယ်အဆူလေးတကယ်တော်တာဗျာလူရှင်တော်ထဲမှာတော့တကယ်အဆူနဲ့တာဟုတ်ပြီနော်နော်အခုဘာဆိုမှာကိုကျွန်တော်ဟင်ဘာသင်းလေးဆိုမှာကျွန်တော်အလွမ်းပြေလေးသင်းတူကောင်းတယ်ဗျာမကြားတာကြားလို့လားမသိနားမထောင်ရင်တော့နားထောင်နေတော့နားထောင်နေလေအလောက်ညောက်ညောက်ဘဝင်မမြင်ဘူးဟုတ်ကဲ့ဟုတ်ပြီကျွန်တော်မောင်ချင်းများစုအဲ့ဒီကျင်းလို့ကျွန်တော်မော့အချင်းများစုမော့အချင်းများစုနောက်တစ်ပုတ်နောက်တစ်ပုတ်ဆိုကောမဆိုပါသေးဘူးဆိုကောမဆိုပါသေးဘူးကဲဟုတ်ပြီရွာသားရဲ့မောင်ချင်းများစုဗဒန်ဒီတမမြတစ္ဆာမရှိဘူးမော့ချေဦးမူလို့မင်းလို့မောင်းအောင်တောင်ရသူတူဆိုင်ရင်ကူကတောင်းခဲ့ရပြီမေသိညာသေးရောမမြောင်းမောတပပဒီရမလင်းလင်းထက်ခဲ့ပြီဟုတ်ဟုတ်မလင်းတကွေးဟုတ်ဟုတ်ဟုတ်ခဏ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 နမောရင်မပြောင်းကိုမကနလေကိုမဆိုတာအရင်သဘောကြဒါမနဲ့ကိုမအမူအရာနဲ့နာမည်ကြီးတဲ့ဟာသမင်းသားဟုတ်ကဲ့ဒီလိုမကြီးကြိုင်တာတော့ကိုမအမူအရာမပေါ်ဘူးဖြစ်ဩဒီလိုလားဟုတ်တယ်မလားအဲ့တော့ကျွန်တော်စိတ်ချမ်းသာတရားမလားစိတ်ချမ်းသာတရားမလားနာမယ်ဆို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 မဆိုမစနာကိုမကိုမဆိုမယ်ဘာမှမနဲ့ကျွန်တော်မိုက်ကလေးကြိုင်ပေးထားမယ်အကူကဒီလိုလားမိုက်စတန်လေးမရှိဘူးမိုက်စတန်လေးကမှကျွန်တော်ဟုတ်တယ်မလားအကူဆိုတာရုပ်ပြက်နေတော့လောက်တောင်ရောင်းတောင်နဲ့စားသူဆိုင်မိုက်စတန်ကြောက်ကူဒီလိုမကြီးကြတော့အကုန်ကြွယ်ခံတာမုတ်တာတာမမများအဖွဲမိုက်နော်ကျွန်တော်ကြိုင်ပေးထားမယ်ဒါငါငေါ့ငါစိတ်ကတလောက်မဒီလားဟုတ်အကိုအကွာအဝေးတိုင်းလိုက်ဖို့မင်းကမင်းကပုတ်တယ်တိုတယ်မင်းကကျွန်တော်မင်းကတိုတယ်အကိုဒီလောက်တော်မလားလို့အေးမဟုတ်ဒါဒါကြတော့မင်းကအဲ့ဒါကြတော့နည်းနည်းမြားတယ်အကိုဒီလောက်တော်အေးဒီလောက်ဒီလောက်ဟုတ်အေးခိုးမီးလေးကလည်းငါ့ကိုမကွဲရအောင်ဟုတ်အေးဟုတ်ပြီဒီလောက်တော်ပြီနော်အတော့တော့ဒီနေတော်ပြီနော်ဟုတ်ပြီအကိုဟုတ်ပြီဒီလိုနည်းနည်းကြီးလို့ရတယ်မဟုတ်လေမဟုတ်လေအတန်အောင်လေမလုပ်မလုပ်ဟုတ်ပြီလာတိုင်းဩလက်ကလည်းပြရသေးတယ်နော်ပဒန်းနီးတပမြာသစ္စာမရှိဘူးမောချင်ဘူးမူလုံးမလုံးမောင်းအောင်တော့ရသူတူ
ใส่ยีกัวเอาแค่ยามีเมนี่ยี่ยาเนี่ยยามันยาหมดพักยาเป็นเล่นมาพูดแล้วเมื่อกี้มีอาสูมุยามีโบอะไรบัญญัติจะเป็นมีอาไปสามชีวูมูลไม่ลงบังอาบใช่ยี่กูมาบังโอเคบังอาก็น่าว่ามันยิ่งกูพูดละก็น่าว่ามันยิ่งก็น่าว่ามัน